ሓይሳም ወሓይሳት ምተቅብለት ቴሌቪዝዮን ኤረትርያ፣ ቃዝረት ሰላመትና ትከበቱ ዲብ እንብል፣ እግል ዮም ለዳለ አክባር ለሰዓት ለአቀርእ እግልኩም ስሌማን መሐመድ ሳዕድ አና። ከዘ በዐበይ አርእሱ እግል አንብት። ኮንፈደራልየት ሸቃለ ኤረትርያ ሰሚናር ወመሕበር ጎማት ወዴት። እብ መናሰበት 34ይት ዒድ ሕርየት ኤረትርያ ብድራ መካይን ወቱክቱክ እት አስመራ ገብአት። እት እስብዳልየት መርጅዕየት ሮታ ለሀላ ክደማት ሕክምና ወመጫዊት እገር አጀኒት ክደማት ሰኒ ለሀይብ ሀላ። ቻይና ወድወል ምግባይ ኤስያ መዓውነት ወአሽራከት እግል ለዓብያ አተፈቀያ። ቦሊቭያ ወቺሌ ምን ቪዛት ሑር ላተ ሐረከት እግል ሊደያ እትፋቅ ፈረመያ። አሜሪካ እግል ሰልፍ ኢነት ዲብ ጀዚረት ባታን ናይ ፊሊፕንስ ድድ መራክብ ሚሳይል ከሰአት። ተፋሲል አክባር። ኮንፈደራልየት ሸቃላ ኤሪትርያ እብ መናሰበት ሄለል ማዮ እድንያይት አምዕል ሸቃላ አፍረዮት እብ መሻረከት ፋዝዐት እባ ትብል ስቅራት ዲብ ዮም 22 ወ23 አብሪል ሰሚናር ወመሕበር ጎማት ወዴት። ተፋሲል እሊ ከበር ምን ዓሸ ዑስማን ታብዑ። ኮንፈደራልየት ሸቃለ ኤረትርያ እብ መናሰበት ሄለል ማዮ እድንያይት አምዕል ሸቃላ አፍረዮት እብ መሻረከት ፋዝዐት እባ ትብል ስቅራት፣ ዲብ ዮም 22 ወ23 አብሪል ሰሚናር ወመሕበር ጎማት ሰርገለት። እት መፈወድየት ዓዳት ወርያደት መስኡል ፈሬዕ ብሑስ ውርስ አሳር ገዲም ዶክተር ጸጋይ መዲን እተ ቀደመዩ አርዛቅ ውርስ ዓዳት ዐድና ለተአምር ሸሬሕ፣ ምን ባካት 27 ሚልዮን ሰነት እንደ አንበተ አስክ ታሪክ ቅሩብ ኤረትርያ ሐቴከ እብ መርሐለታ እብ አግቡይ ዕልም ለገብአ አሽቃል ብሑስ እብ ተፋሲል ቀደመ። ጽባጥ ውርስ ዓዳት ዲብ ሄራር ዐማር ዐድና ክምሰል ዲብ ኩሉ መጃላት ገብእ ለሀለ ወራታት፣ እት አደቃብ ውሕደት ወአከዶት ሀውየት ዶር ዐቢ ክምሰልቱ ለሐበረ ዶክተር ጸጋይ፣ ሙጅተመዕ ኤረትርያ ለቡቱ ውርስ ዓዳት ገዲም ዲብ አድመኖት ሀለዮቱ ወመስተቅበሉ ለቀድሙ ዶር ቀሊል ክምሰል ኢኮን አፍሀመ። ምስል ሽቅል ወእንታጅ እበ ገይስ ህዬ ዶክተር ጸጋይ፣ ናይ ዘበን ቅዱም ሙጅተመዕ ኤረትርያ ምን ወክድ ዲብ ወክድ ለአፍረዩ ጽባጥ ውርስ ዓዳት ከም ፍገሪት ሸቃለ ቀዳምያም፣ ሕሽመት ወመትአማር እንዴ ረክበ፣ እበ አዘ ለሀለ አጅያል እግል ልትሐፈዝ ወልትዐዴ ትፋነ። እሊ ክእነ ዲብ እንቱ፣ ወካይል ኮንፈደራልየት ሸቃለ ኤረትርያ፣ ውዛረት ዐመል ወመንገፎ እጅትማዕየት፣ ውዛረት ዓፍየት፣ ሸሪከት ተዕዲን ቢሻ ወዐንበርበብ ሼር ካምፓኒ ለሻረከየ ዲቡ፣ ደሐን ወዓፍየት ዲብ አካን ሽቁል እበ ልብል አርእስ መሕበር ጎማት ገብአ። እተ ዲብ ተርጀመት ደሐን ወዓፍየት ዲብ አካን ሽቅል ሓድረት ሓለት ዲብ መአሰሳት ዐድና፣ እተ ክምሰልሁመ ተሐድያት ወይማማት እንዴ ረከዘ ለአትቀደመ መሕበር ጎማት፣ መሻርከት ምስል ሽቅሎም እንዴ አጻበጠው ተጃርብ ባደለው። ርኢስ ልጅነት ፈደሬሽን ሸቃለ ሃይበት ከደማት አሰይድ ሚካኤል መብርሀቱ ዲበ ቀደመዩ ሸሬሕ፣ ኮንፈደራልየት ሸቃለ ኤረትርያ ደሐን ወዓፍየት ዲብ አካን ሽቅል እግል ትትአከድ እብ መብዳእ ክምሰል ከድም እንዴ ሐበራ፣ ዲብ ሰነት 2015 ለተአሰሰያ ልጃን ደሐን ወዓፍየት እግል ሐሶስያ ወሐዳይስ እግል ልትአሰሰ ልሸቀ ክም ሀለ ሐበራ። ነሐምደከ ዓሸ ዑስማን። እብ መናሰበት 34ይ ዒድ ሕርየት ኤረትርያ እብ ፌደሬሽን ብድራ መካይን ወቱክቱክ ኤረትርያ ለአትነዘመት፣ እብ ደረጀት ወጠን ለገብአት ብድራ ዮም 27 አብሪል ዲብ አስመራ ባካት ቤት ገርጊሽ ትጋየሰት። እትለ አላፍ ፈተች ርያደት ምን ቅሩብ ወእብ ቴሌቪዝዮን ኤረትርያ ለዐፈወ 4 ሳዐት ለአተላሌት ብድራ፣ ዲብ ሰለስ መርሐለት ምስል ውላድ እንዴ ተሓበረያ ለአትባደረያ ሰለስ አዋልድ አንሳት ለብእቶም 10 መትባድረት ቱክቱክ ወ10 መአንብተት ለብእቶም እብ ዓመት 73 መትባድረት ሻረከው። እብ አሳስ እሊ፣ ምን 1000 ሲሲ አስክ 2000 ሲሲ 63 መኪነት ዲብ ሰማን ደረጀት፣ ወናይ 125 ሲሲ ወ175 ሲሲ 10 ቱክቱክ ዲብ ክልኤ ደረጀት ባደረው። እት ደንጎበ ህዬ፣ እት ኩሉ ደረጃት ምን አወላይ አስክ ሳልሳይ ለተዐወተው ጀዋይዝ ተህየበው። እት እስብዳልየት መርጅዕየት ኦሮታ ለሀላ ክደማት ሕክምና ወመጫዊት እገር አጀኒት እብ ለዳላ እግሉ መብና ሐዲስ ወአላት ጥዉር ክደማት ሰኒ ለሀይብ ክም ሀላ ተሐበራ። መስኡላ ቅስም አሰይድ ተስፋ አለም አርአያ፣ እግል ኤሬና እተ ሀበየ ሐብሬ፣ ቀደም እላ ለከደማት ዲብ ቅስም ጨቢብ ወደረጀት ሕድድት ልትሀየብ ክም ጸንሐ እንዴ ሐበረ፣ እትሊ ወክድ እሊ እብ መዓወነት ዲብ ጀርመን ለመርከዙ አርኪ ሜድ ለልትበህል መሕበር አርበዕ ቅርፈት ወአላት እንዴ ዳላ እቱ ክድመቱ ክም ዐቤት ሸርሐ። ሕክምና አርትዖት መጫወይት እገር አጀኒት ዲብ ዐድና ምን ሰነት 2006 እንዴ አንበታ ለልትሐመድ ሽቁል ሰርግል ክም ሀላ ለሐበራ አሰይድ ተስፋለም፣ ምን ኩላ ወጠን ለመጽአ ምን 2 ሰነት ለዐመሮም ወተሐት ክም ልትከበት፣ ዐመሮም ምን 2 ሰነት ወለዐል ሐቆ ገብአ፣ ዲብ እስብዳልየት ሐሊበት እንዴ ጌሰው እብ ዐመልያት ክም ረትዕ እግሎም ሐበራ። እትሊ ቅስም ለልትሳረው አጀኒት ክል ሳምን እብ ጅብስ ናይ አርትዖት ሕክምና ዲብ ገብእ እግሎም፣ ዲብ ቀበት ሰቦዕ ሳምን ክም ረትዕ አስክ 4 ሰነት በጽሖ ህዬ መታብዐት ክም ትገብእ እግሎም ሐበራ። ሕክምና አርትዖት መጫዊት እገር አጀኒት ዲብ ከረን ባርንቱ ወዐድ ቀየሕ አፍርዐት ክም ቡ እት ለሐብር፣ ዲብ ሰነት አስክ 90 አጀኒት ሐዳይስ እንዴ ትከበታ፣ እብለሃ ክድመት ጅብስ ወዐመልያት ክም ለሀይብ አብርሃ። ስካን እዳረት ደዋዬሕ ሰላዕ ዳዕሮ ምዴርየት ጋላ ነፍሒ ዲብ ሕፍዘት ማይ ወትርበት እብ ዓመት ካርዖት መዳንን ህዬ እብ ፍንቲት ረከዘት ኬዋ ወደው። መስኡል ሐርስ ዲባ ምዴርየት አሰይድ ሀብተማርያም አመናይ እተ ሀበየ ሐብሬ፣ አስክ እለ ሐድ 80,000 ምትር አሽረዐት ሐርስ ወዝያድ 90,000 ምትር አክረት እት ክምሰልሁማ 70,000 ምትር ሙካዐብ አስሉል ከም ትሸቃ ወአሰና ወዲብ ግሌዕ ሽርም ሐዲስ ከም ልትሸቀ ክም ሀላ አብርሃ። በዐል መቅድረት ሕፍዘት ማይ ወትርበት ሻበት ዮሃና ዐንዶም ህዬ፣ ለልትሰርገል ሀላ ሽቁል ክፋል ናይላ እብ መዓወነት ውዛረት ሐርስ ለተኤተና አስክ ሰነት 2028 ለአተላሌ በራምጅ ክምቱ እንዴ ሐበረት፣ ዲብ ሒን ከረም ወራታት ሸትል ክም ልትሰርገል አብርሀት። ሙዲር ምዴርየት ጋላ ነፍሒ ሰይድ መሓሪ ዮሃንስ እብ ጀህቱ፣ ለዶር ወመሻረከት አንሳት ዲባ ልትሰርገል ሀላ ሽቁል ወኩሎም ልጃን ደገጊት ወመስኡሊን እዳራት ደዋዬሕ ሐመዳ። ስካን እብ ጀህቶም ልትሰርገል ለሀላ በራምጃት መሕገዝ ማይ ሲቶ ለለአርሄ ክምቱ እንዴ ሐበረው፣ መሻረከቶም እግል ለአዚዶ ክምቶም አከደው። እት አፍዐበት እግል ውላድ ሸሃዳ የታይም ወግድዓም ሸባብ መደት 4 ወሬሕ ተእሂል ወአሽቃል ዕጨይ ወሐጺን እብልሃ ተየባ። ለደርሰው ምስል እዳራት ደዋይሕ ወብዕድ ጀሃት እበ ገብአት መዓወነት ለአትሌለው ክምቶም መክተብ መሕበር ወጠን ሸባብ ወደረሰ ኤሪትርያ እተ ምዴርየት ሐበራ። መስኡላ መክተብ ሙሰ መሐመድ ሰዒድ ለተእሂል ለሀበት መአሰሰት አሽቃል ሐጺን ወዕጨይ አልአፍራህ እንዴ ሐመዳ፣ መአሰሳት ወሰብ ማል ብዕዳም አሰራ እግል ልትለው ትፋና። በዐላ መአሰሰት አሰይድ ሀይሰም እድሪስ እብ ጀህቱ፣ ለተእሂል ዲብለ ትፈናታ ዲዛይናት ጅንስ አላት ወክድመቱ ወሽቅየት ለትፈናተ ዐፍሽ ለከምክም ክም ዐለ እንዴ ሐበራ፣ ምና ደርሰው ሽቁል ለረክበው ክም ህለው ሸርሐ። ምተቅብለትና ሐቆለ ሐጫር መተዐደይት ሙሲቀት ዲብ አክባር ካርጅ እግል ንትዐዴ። መርሐበ ብኩም እብ ድግማን። ቻይና ወድወል ምግባይ ኤስያ ዲብ ለትፈናታ መጃላት ለወዴሃ መዓወነት ወሸራከት እግል ለዓብያሃ አተፈቀያ። እሊ ለትሸርሐ ዲብ ዮም 26 አብሪል ዲብ መዲነት አማልቲ ካዛኪስታን ዲባ ገብአ ሱሳይ እጅትማዕ ውዘራእ ካርጅየት ቻይና ወምግባይ ኤስያ ቱ። እብ አሳስላ ፈግረ ሸሬሕ ሶሐፊ፣ ለድወል ዲባ መጽእ ወክድ ቅሩብ ለገብእ ወዐላ ቻይና ወድወል ምግባይ ኤስያ እግል ልትዐወት እብ ክጡጥ ዲብሎማሲ ለወድያሁ ህድግ እግል ለአተላሌ ቱ። እምበል እሊ፣ ለድወል ናይ መንጠቀት ወዓለም አምን እግል ለአድምና ለወድያሃ መዓወነት ክም ለአተርዳ አትአመረያ። ዲብ ሰነት 2024 መትባዳል ትጃረት ቻይና ምስል ድወል ምግባይ ኤስያ ሐድ 95 ቢልዮን ዶላር ክም ዐላ፣ እሊ ህዬ ምስላ ናይላ ወክድ ለሀይ ዲብ ልትርኤ እብ 5.4 ቢልዮን ክም ዐባ ተቃሪር ለአፍህም። ዝያድ 55 ምእተይት ምና ቻይና ምነ ድወል ለአምጸቱ ተረብ ሕመት ወለኢጫራ ቤትሮል ወጋዝ ጠቢዐት ለአሸምል ቱ። ቦሊቭያ ወቺሌ ዲብ ዮም 26 አብሪል ሰብ ስልጠት ክልኤ ለድወል ምን ቪዛት ሑር ላተ ሐረከት እግል ሊደያ ለተቀድር እትፋቅየት ፈረመዩ። ለውፋቅ እብ ውዛረት ሐርስ ካርጅየት ቦሊቭያ ናይብ ወዚር ካርጅየት ቺሌ ዲብ መዲነት ሳንታ ክሩዝ ትፈረመ። ለእትፋቅያት ፍንጌ ክልኤ ለደውለት ዲብ ተዐቤ ትመጽእ ለህሌት ደማነት ወሕሽመት ሕድ ለሸሬሕ ዲብ ገብእ፣ ዲብ አደቃብ ዕላቀተን ዶር ዐቢ ከም ለሀሌ እግላ ትሸርሐ። እሊ ክና ዲብ እንቱ፣ ሕኩመት ለትመልኩ ክጡጥ ጀው ቦሊቭያ፣ ዲብ ዮም 26 አብሪል ምን መዳይን ላፓዝ ወሳንታ ክሩዝ አስክ መዲነት ሳንቲያጎ ቺሌ ሰፈርያት ሐዲስ ተአንብት አንበታ። እብ ክጡጥ ጀው ምን ቦሊቭያ ዲብ ቺሌ ክል ሳምን ምን ወአስክ ክልኤ ዶር ሰፈር እግል ለህሌ ከምቱ ተአምረ። ለምስዳር መጃላት ሲያሐት፣ ትጃረት ወእቅትሳድ ቦሊቭያ ወቺሌ እግል ልደቀብ ለአመመት ከምታ ሰብ ስልጠት ክልኤ ለደውለት ሐበረው። አሜሪካ እግል ሰልፍ ኢነት ዲብ ጀዚረት ባታን ናይ ፊሊፒንስ ድድ መርከብ ሚሳይል ከሰአት። እሊ ለአትሸርሐ ዴሽ ክልኤ ለደውለት ዮም 27 አብሪል ዲብ በአ ከማ ወደዉ ልትሸርሐ እብ ዘብጥ ለአተላ ተድሪብ ሕበር ቱ። ለተድሪብ ዲብ መጽእ ወክድ እግል ልሳድፍ ለቀድር ዱቅሪ ወአሻፍግ በሊስ እግል ተሀብ ወትጋቢህ ለአመመ ከምቱ ልትሸረሕ ሀላ። እትሊ ዴሽ አውስትራልያ ወጃፓን ለትሓበራይሁ አስክ ዮም 9 ማዮ ለለአተላሌ ተድሪብ ዝያድ 14,000 ዐስከሪ ፊሊፒንስ ሻርኮ ህለው። እሊ ተድሪብ እሊ ፍንጌ ፊሊፒንስ ወቻይና እብ ቀድየት በሐር ግብለት ቻይና ሱዱፍ ለሀላ መሻክል ዲብ ለዐቤ እታ መጽእ እቱ ለሀላ ወክድ ገብእ ሰበት ሀላ፣ ለመሻክል እግል ኢልኬልማሁ ለለአፈሪህ ከምቱ ለባካት ምን ቅሩብ ለአደሉ መሐልሊን ሸርሖ። ምተቅብለትነ አክባር ቀደም አትምም፣ አርእስ አክባር እግል እድገም እግልኩም። ኮንፈደራልየት ሸቃለ ኤሪትርያ ሰሚናር ወመሐበር ጎማት ወዴት። እብ መናሰበት 34ይ ዒድ ሕርየት ኤሪትርያ ብድራ መካይን ወቱክቱክ እት አስመራ ገብአት። እት እስብዳልየት መርጅዕየት ኦሮታ ለሀላ ክዳማት ሕክምና ወመጫዊት እገር አጀኒት ክዳማት ሰኒ ለህይብ ሀላ። ቻይና ወድወል ምግባይ ኤስያ መዓወነት ወአሸረከት እግል ለዐብያ አተፈቀያ። ቦሊቭያ ወቺሌ ምን ቪዛት ሑር ለአታ ሐረከት እግል ሊደያ ለተቀድር እትፋቅየት ፈረመያ። አሜሪካ እግል ሰልፍ ኢነት ዲብ ጀዚረት ባታን ናይ ፊሊፒንስ ድድ መርከብ ሚሳይል ከሰአት። ሐይሳም ወሐይሳት ምተቅብለትና አክባር ዲብለ ተማም ስለተሌ በራምጃትና መታብዐት በኪተት ዲብ ንተምኔ ንሰራሕ ምንኩም።